ཇུ་ལེ། གནས་ཚུལ་ལུན་ཏམ་པོ་ང་རིག་འཛིན་སྒྲོལ་དཀར། སྔོན་ལ་གནས་ཚུལ་ཁག་ཆེ་བ་གུན། ལོག་ས་བྷའི་ཁག་དྲུག་པའི་འདེམས་བསྐོའི་ནང་ཧ་ལམ་འདེམས་ཤོག་འཕང་མཁན་མི་མང་བརྒྱ་ཐོག་ནེ་61.76 གུན་ནེ་རང་རང་འདེམས་ཤོག་གུན་འཕངས་ཏེ་ཨིན་ནོག། ཡང་ལོག་ས་བྷའི་ཁག་གསུམ་པའི་འདེམས་བསྐོ་ཇུན་ནི་ཟླའི་ཚེས་1གི་ཞག་ག་ཆ་ཅེས་ཨིན་ནོག། ཧྲི་ཅུ་སི་སྡེ་གུན་ནེ་སྟིང་མཇུག་གི་ཁག་གི་ཕིའ་འདེམས་ཤོག་འཕང་མཁན་མི་མང་གུན་རང་རང་སྡེའི་ཕྱོགས་ལ་ཁྱོང་ཅེས་སི་བརྩོན་འགྲུས་མཛད་དེ་ཨིན་ནོག། ཨིན་ཌི་ཡན་པི་རི་མི་ཡར་ལིག་2024ཕའི་ནལ་ལི་འགྲན་བསྡུར་དེ་རིང་ཅེན་ནའི་ཅི་དམ་བྲམ་སི་ཊེ་ཌི་ཡམ་མི་ནང་སན་རའི་ཛར་ཧའེ་དྲ་བཱད་དང་ཀོལ་ཀ་ཏ་ནའིཊ་རའི་ཌརས་གཉིས་ཀོའི་བར་ལ་རྩེ་ཅེས་ཨིན་ནོག། ཀ་ས་ཏ་གནས་ཚུལ་གུན་ཞིབ་གསལ་མཛད་དེ་གཟིགས་ས་མཛད། ཀར་གིལ་རྫོང་ངི་District Legal Services Authority Chief Judicial Magistrate དང་ཌལ་སའི་ཁག་ཁུར་པ་དང་དཔོན་པོ་གུན་ནེ་སྡེ་ཞིག་ཀར་གིལ་ལི་མིན་ཇི་གམ་ཡུལ་ལི་ནང་ཡོད་མཁན་KGBV་སློབ་གྲྭའི་གཟིགས་སྐོར་མཛད་དེ་ནོག། འི་ཏུས་ཁོང་ངིས་སློབ་ཕྲུག་གུན་དང་ཉམ་པོ་ཞལ་ཕྲད་མཛད་དེ་ནོག། ཡང་སློབ་ཕྲུག་གུན་ནི་འོས་པའི་དབང་ཆ་དང་ཐོབ་ཐང་གུན་ནི་སྐོར་ལ་ཧ་གོ་སྤེལ་ལ་མཛད་དེ་ནོག། ཨིན་ན་ཏུས་ལ་ཁོང་ངིས་གཞུང་ངི་ཕྱོགས་ནེ་ཕྲུ་གུ་གུན་ལ་དབང་ཆ་དང་ལྡན་མཁན་གྱུར་ཅུག་ཅེས་ལ་གཞུང་ངི་ཕྱོགས་ནེ་འཆར་གཞི་དང་གཞན་ཕན་ཐོགས་གུན་ནི་སྐོར་ལ་སློབ་ཕྲུག་གུན་ལ་ཤད་ད་མཛད་དེ་ནོག། མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་རི་མ་ཧཱ་བོ་དྷི་ཀ་རུ་ཎ་ཆེ་རི་ཊེ་བལ་ཧོས་པི་ཊལ་ལི་ཚིར་ནང་བཞིན་ཧྲུལ་ཅེས་དང་འབྲེལ་ཏེ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ནོག། འི་ཀ་རུ་ཎ་ཆེ་རི་ཊེ་བལ་སྨན་ཁང་སྐྱར་ནེ་ཁམས་བདེ་ཞབས་ཏོག་གི་ཕིའ་ཁྱོང་ཅེས་ནེ་ལ་དྭགས་སི་མི་མང་གུན་ལ་ཁམས་བདེ་ཞབས་ཏོག་ཚིར་ཀ་ལྡེ་མོ་དང་ཉམ་པོ་སལ་ཐུབ་ཅེས་ཨིན་ནོག། འི་བོ་ཉེ་ཞ་རང་ཐུགས་རྒྱུས་ཡོད་འགྲོ། ཕྱི་ལོ་2020འི་ནང་ཡུལ་ལི་ནང་ཀོ་བིཌ་19ནི་ནད་ཡམས་སི་འཕེལ་ཅེས་པའི་བཞག་སྟེ་འི་ཀ་རུ་ཎ་ཆེ་རི་ཊེ་བལ་སྨན་ཁང་བོ་ཀོ་བིཌ་19་ཧོས་པི་ཊལ་ལི་ནང་གྱུར་ཏེ་འི་ནད་ཡམས་ནེ་གདོང་ལེན་ཅོ་ཅེས་སི་ནང་རོགས་ཆེན་མོ་ཞིག་ལེབས་ཏེ་ཨིན་པིན། དེ་རིང་འི་ཆེ་རི་ཊེ་བལ་སྨན་ཁང་བོ་སྐྱར་ནེ་ཞབས་ཏོག་གི་ནང་ཁྱོང་ཅེས་ནེ་མཛད་སྒོ་ཞིག་གི་གྲ་སྒྲིག་མཛད་དེ་ཨིན་ནོག། ཀ་ན་མ་ཧཱ་བོ་དྷི་ཨིན་ཊར་ནེ་ཤ་ནལ་མེ་ཌི་ཊེ་ཤན་སེན་ཊར་ཚུགས་ཀ་མཛད་མཁན་རྒན་སངྒ་སེ་ན་ལ་དྭགས་གཞུང་མངའ་སྡེ་ཁམས་བདེ་ངེས་སྟོན་པ་ཌོག་ཊར་དངོས་གྲུབ་རྡོ་རྗེ། ཌོག་ཊར་གོ་པི་ཀྲིཤ་ན། ཌོག་ཊར་སངས་རྒྱས་ཨ་གར་ཝལ་དང་དྲག་ཞན་མང་པོ་ཞིག་ཞལ་འཛོམས་སྐྱོད་དེ་ཡོད་པིན། Medical officers who are 24/7 resident in the hospital so that the patient care doesn't get compromised. That's my request. And with that, I think that's the only thing which I see required to be done. It all started, you know, we met Doctor Gopi and few of your people in SNM Hospital. Can we do? The Mahabodhi Karuna Hospital doesn't belong only to the Mahabodhi Charitable Trust. It belongs to all the strata of society of this beautiful and Union Territory of Ladakh. As I was listening to all the speeches, I was getting a thought that this is one temple of healing in Ladakh, which requires the support of all the members of the population of Ladakh, and especially all the senior citizens, very leading people whom I see sitting in front of me. I think we all have a role to participate in this divine temple. This hospital have rendered a great service to the people of Ladakh. And during, I'm cutting short, during the COVID, this hospital was dedicated to the COVID patient. When the government, UT government approached us saying that they are looking for a isolated place to treat the COVID patients, whether they can have our hospital to be, you know, used totally for the COVID patient. Without any second thought, I said, yes, this hospital was established to serve the people of Ladakh, and at this time, there is no more urgent than to take care of the COVID patient. So I'm glad that this hospital was, you know, used for the COVID patient, all the COVID patients were treated. པུ་རིག་ཀལ་ཅར་ཨེན་ལི་ཊེ་རེ་སི་སོ་སའི་ཊི་ཀར་གིལ་ལི་སྔན་སྔོན་མའི་ལ་དྭགས་སི་གཞུང་ལུགས་མཁས་པ་སྐུ་གཤེགས་ཧ་ཇི་མ་མད་ཧུ་སེན་ལ་དད་གུས་གང་ཤན་ཞུས་ཏེ་ནོག། པུ་རིག་ཀལ་ཅར་ཨེན་ལི་ཊེ་རེ་སི་སོ་སའི་ཊི་ཀར་གིལ་ལི་ཁྲི་པ་ཀ་ཅོ་ཨེ་མད་གཙོས་པའི་ལས་ཚན་པ་གུན་ནེ་དེ་རིང་སྐུ་གཤེགས་ཧ་ཇི་མ་མད་ཧུ་སེན་གྲོངས་སའི་གནས་ས་སིལ་མོ་ཨ་སྐྱོད་དེ་ཕ་ཏེ་ཁོ་ཨ་ནི་སིལ་ལ་མཛད་དེ་ཁོང་ངི་སྤུར་ཁང་ཀ་མེན་ཏོག་ཕུལ་ཏེ་སྐུ་གཤེགས་ལ་དད་གུས་ཞུ་བ་མཛད་དེ་ནོག། འི་ཏུས་པུ་རིག་ཀལ་ཅར་ཨེན་ལི་ཊེ་རེ་སི་སོ་སའི་ཊི་ཀར་གིལ་ལི་འཐུས་མི་གུན་དང་རྩོམ་པ་པོ་ན་སིར་ཨུད་ཀ་ཧྥི་ཧ་ཇི་མ་མད་ཧུ་སེན་ནི་མི་ཚེ་དང་ཁོང་ངི་ཕྱག་ལས་གང་ཤན་མཛད་མཁན་གུན་ནི་སྐོར་ལ་འཕྲོས་ཐུག་ག་མཛད་དེ་འཇིག་སྐུ་གཤེགས་སི་ཕྱག་ལས་གང་ཤན་མཛད་མཁན་གུན་མི་ཉམས་གོང་འཕེལ་ མཛད་ཅེས་མ་ཚད་ཁོང་ངི་ཕྱག་ལས་ཀུན་ནི་སྐོར་ལ་བརྟག་དཔྱད་མཛད་དགོས་ཤེས་ཨིན་ནོག་མོལ་ལ་མཛད་དེ་ནོག། ལ་དྭགས་པོ་སྐད་ཡི་གེ་ལམ་ལུགས་སྲོལ་བཟང་པོ་ཞིག་རིག་གཞུང་དང་ཤེས་རིག་ཕྱུག་པོ་ལ་དྭགས་ཤིག་ཨིན་མཁན་པོ་ང་ཏང་ཚང་མ་ལ་ཐུགས་རྒྱུས་ཡོད་དེ་ནོག། མི་མང་ཀུན་བྱམས་སྙིང་རྗེ་ཅན་དང་གཅིག་དང་གཅིག་ག་རོགས་མཛད་མཁན་ནི་འི་ཙོགས་སེ་དཔེ་བཟང་པོ་འཇིག་རྟེན་ནི་ཀ་ཟུག་ཡུལ་ཞིག་གི་ནང་མཐོང་རྒྱུ་དང་ཚོར་ལོ་མེད་པ་ནོག། ལ་དྭགས་སི་མི་མང་བརྒྱ་ཐོག་ནེ་70ལྷག་ཙམ་མེ་འཚེ་བ་ཚོལ་སྟེང་ས་ཞིང་ཀ་རག་ལས་ཏེ་ཡོད་དེ་ནོག། ཞུ་ཅེས་ཤིག་ཡོང་ང་མི་རུག་ག་སྦུབས་ན་ས་སྟེན་ཞུས་ཏེ་དོན་དག་པོ་ས་ཀྱད་ནོར་བུའི་ཀ་ནེ་མི་ཐོན་ཅེས་ཤིག་ཅི་ཡང་མེད་པ་ནོག། ལ་དྭགས་སི་ཡུལ་ཚང་མའི་ནང་སྔན་སྔོན་མ་ནེ་ཕར་ལ་ལང་སྡེ་ཞུས་ཏེ་ཚིར་ཀ་ལྡེ་མོ་ཞིག་ཡོད་དེ་ནོག། ཀ་ཚིར་ཀ་ལྡེ་མོ་བརྒྱུད་དེ་སོ་ནམ་པ་གུན་ནེ་གཅིག་དང་གཅིག་ག་ལང་སྡེ་མཛད་དེ་སོ་ནམ་བད་གེད་མཛད་དུས་ནང་ལུད་ཕིངས་པ་ནེ་ཞིང་འཇུ་ཅེས་སྔོ་ལོག་ཁྲོད་གསུམ་བཏང་ཅེས། རྡོལ་ཆུ་དང་བཏང་ཚུགས་པ་གཅིག་དང་གཅིག་ག་རོགས་བཟང་པོ་མཛད་ཅེས་སི་སྲོལ་ཡོད་དེ་ནོག། ཨིན་ནའང་དུས་སི་ཡར་རྒྱས་དང་མཉམ་པོ་འི་ཙོགས་ཚིར་ཀ་ལྡེ་མོ་ཀུན་ཉམས་སེ་འཇིག་ནང་ཡོད་དེ་ནོག། ཨིན་ནའང་སྒམ་ཡུལ་ཁ་ཅིག་གི་ནང་འི་ཙོགས་སི་ཚིར་ཀ་ཀུན་ད་རུང་ཡང་ཡོད་དེ་ནོག། གཟིགས་སང་མ་ཧྲོ་སྒམ་ཡུལ་ལི་ལང་སྡེ་ཚིར་ཀའི་སྐོར་ལ། ལང་སྡེ་ཅན་ཐི་ཟུག་ཅན་ནི་ང་ཅག་ཡི་མཛོད་ཀ་ལོག་ག་དེ་ཡ་ལེ། ཅི་ཡ་ཟེར་ན་ང་ཅག་ཊག་ཊར་བུ་ཚ་ཨིན་མི་ཁུ་ཞིག་ནང་ད་ན་ཊག་ཊར་བུ་ལ་བུ་མེད་ཀ་ནི་སོ་ཡ་ལེ། དེ་ཕི་ཡ་ཨིན་ན་འོ་མ་ནི་ད་ད་ས་ང་ཅག་ས་ང་ཅག་ཁྱུ་ཐུ་ནི་ང་ཅག་ཆོ་ཅེས་སི་ཡ་ལེ། ཟུག་པ་ལང་སྡེ་སི་ཅན་དེ་ང་ཅག་མ་ནི་མ་ཤི་ཡ་དེ་ཡ་ལེ། དེ་ད་ཁ་དུ་བོ་མ་ནི་གྲུ་རིང་ཅིག་ཡོད། དེ་ནས་མ་ནི་དང་ཅིག་ཤོལ་ལྕགས་ཚང་མ་མ་ནི་ལྕགས་རིགས་ཡོད་ཡ་ལེ། དེ་ནས་མ་ནི་དག་ས་ཟུག་པ་ད་དག་ས་མ་ནི་དེང་ཊག་ཊར་ཞིག་བཏང་པ་ཚང་མ་ནི་ཁྱིམ་མཚེས་བིམ་མཚེས་ཐུབ་བང་མི་ནུག་རེ་ཡང་མི་ནུག་ཡ་ལེ། དེ་ནས་པ་ད་འབྲེལ་དག་ས་ང་ཅག་ཁ་ཅིག་མ་ནི་ཡོད་དང་མེད་དེ་ཚང་ཁོ་ང་ཅག་འབྲེལ་བཟང་པོ་ཙོགས་ཡོད་ཡ་ལེ། ཅིག་ཏ་ནེ་གཞུང་ངི་འཛིན་གྲྭ་12པའི་སློབ་གྲྭ་ཁག་གི་སློབ་ཕྲུག་ཀུན་ཉེ་ཐུབ་Central Board of Secondary Education ཡང་ན་CBSE འཛིན་གྲྭ་10པ་དང་12པའི་རྒྱུགས་སི་ནང་ཨང་གྲངས་རྒྱལ་ལ་དང་མཉམ་པོ་མཐར་འཁྱོལ་ལུས་མཁན་ཀུན་ནི་རྩིས་པའི་ནང་སྒྲིག་རིམ་ཞིག་གི་གྲ་སྒྲིག་མཛད་དེ་ཨིན་ནོག། འི་དུས་སློབ་གྲྭ་ཁག་གི་སློབ་སྤྱི་ཚེ་རིང་དངོས་གྲུབ་བིས་ཕེ་ཀལ་ཊི་མེམ་བརས་ཀུན་ལ་ཚད་ལྡན་ནི་ཡོན་ཏན་བཏང་ཅེས་སི་ཐོག་ག་ཚ་ནན་ནམ་སྟེ་ཕྱག་ལས་མཛད་ཅེས་པོ་བསྟོད་ད་མཛད་དེ་ཅིག་ཨིན་ན་ཙོགས་སེ་རོགས་ཕྱིན་ཆད་ལའང་སལ་ལེན་བཞུགས་ཅེས་ལ་བཞུགས་ཏེ་རྒྱུགས་སི་ནང་སློབ་ཕྲུག་མ་སང་མ་མཐར་འཁྱོལ་ལུས་བཅུག་ཅེས་སི་རེ་བ་མངོན་བཅུག་ག་མཛད་དེ་ནོག། འི་མཛད་སྒོའི་ནང་དགེ་རྒན་སློབ་ཕྲུག་དང་ཕ་མ་ཀུན་ཞལ་འཛོམས་སྐྱོད་ད་མཛད་དེ་ནོག། ལོག་ས་བྷའི་འདེམས་བསྐོ་ཁག་དྲུག་པའི་ནང་ཡུལ་ལི་རྒྱལ་ཁག་དྲུག་དང་དབུས་གཞུང་མངའ་སྡེ་གཉིས་སི་ནང་གོ་གནས་58དེ་ཕི་ཡ་འདེམས་བསྐོ་ཆ་མཁན་པའི་ནང་བསྡོམས་འོས་ཤོག་བརྒྱ་ཐོག་ནེ་61 དང་སྤྱི་ཟུར་76 སོང་སྟེ་ཨིན་ནོག། ང་ཞའི་འཐུས་མི་གནས་ཚུལ་བཏང་མཁན་ནང་བཞིན་ཨ་ནན་ནག་ར་ཇོ་རི་པར་ལི་མེན་ཊ་རི་ས་གནས་སི་ནང་མདང་འོས་ཤོག་བརྒྱ་ཐོག་ནེ་54 ཙམ་སོང་སྟེ་ནོག། ཀ་བོ་བུད་ཁན་ནི་ལོ་35འི་ནང་ཚང་མ་སང་འོས་ཤོག་མང་པོ་སོང་སྟེ་ནོག་ཞུ་རུག། ཏེ་ན་ཙོགས་ལ་ཧ་རི་ཡ་ནའི་ནང་འོས་ཤོག་བརྒྱ་ཐོག་ནེ་62 ལྷག་ཙམ། ཇར་ཁན་ཌི་ནང་བརྒྱ་ཐོག་ནེ་64། ཨོ་རི་ཤའི་ནང་71། ཨུ་ཏར་པར་དེ་ཤི་ནང་54། ནུབ་ཕྱོགས་བེང་གོལ་ལི་ནང་80། བི་ཧར་རི་ནང་55 དང་ཌེ་ལི་ནང་བརྒྱ་ཐོག་ནེ་58 སོང་སྟེ་ནོག། ལོག་ས་བྷའི་འདེམས་བསྐོའི་ཁག་བདུན་པ་དང་སྟེང་མཇུག་གི་ཁག་གི་ཕི་ཡ་སྲིད་བྱུས་སི་སྡེ་འགོ་སྐྱོང་ཀུན་ནེ་འདེམས་བསྐོའི་ལས་འགུལ་ངར་ཤུགས་དང་མཉམ་པོ་ཧྲུལ་ལིན་ཅིག་ནང་ཡོད་དེ་ནོག། ཡང་འོས་ཤོག་སལ་མཁན་མི་མང་ཀུན་རང་རང་སྡེ་ཕྱོགས་ལ་ཁྱོང་ཅེས་སི་ཕི་ཡ་སྟེང་མཇུག་གི་བརྩོན་འགྲུས་མཛད་དེ་ཅིག་ནང་ཡོད་དེ་ནོག། བྷ་ར་ཏི་ཡ་ཇ་ན་ཏ་པར་ཊི་འགོ་སྐྱོང་རྒན་པ་དང་སྲིད་བློན་ན་རེན་དར་མོ་དིས་དེ་རིང་ཨུ་ཏར་པར་དེ་ཤི་ནང་འདེམས་བསྐོའི་ལས་འགུལ་ཧྲུལ་ཏེ་ནོག། སྲིད་བློན་ནི་དེ་རིང་རྒྱལ་ཁག་གི་ས་གནས་གསུམ་མི་ནང་འདེམས་བསྐོའི་ལས་འགུལ་སྲོལ་ཏེ་ནོག། ཨིན་ན་ཙོགས་ལ་ཀོང་རེས་སི་འགོ་སྐྱོང་ར་ཧུལ་གྷན་དྷིས་ཧི་མ་ཅལ་པར་དེ་ཤི་ནང་འདེམས་བསྐོའི་ལས་འགུལ་སྲོལ་ཏེ་ནོག། ཡང་སꯃ་ཇ་ཝ་དི་པར་ཊི་འགོ་སྐྱོང་ཨ་ཁི་ལེ་ཤི་ཡ་དབ་བིས་ཨུ་ཏར་པར་དེ་ཤི་ནང་འདེམས་བསྐོའི་ལས་འགུལ་སྲོལ་ལ་མཛད་དེ་ནོག། གུ་ཇ་རཱཏ་ཏི་རཱཇ་ཀོཊ་གྲོང་ཁྱེར་རི་ནང་གེ་མིང་ཛོན་ཡང་ན་སེམས་ཡངས་མཛད་ཅེས་སི་བཙོན་ནང་ཞིག་གི་ཀ་མདང་ཕི་ཏོག་མེ་བཞེན་ཅེས་པའི་བཞག་སྟེ་མ་ཉོན་ཅོ་ནང་མི་ཟླ་ 27 གྲོངས་མཁན་ནི་གནས་ཚུལ་ཨིན་ནོག། ང་ཞའི་ཐུས་མི་གནས་ཚུལ་བཏང་མཁན་ནང་བཞིན་ཆུ་ཚོད་ 3 ཙམ་འབད་བརྩོན་མཛད་དེ་སྟིང་ནེ་མེ་སད་ཐུབ་སྟེ་ནོག། ཡང་མེ་བཞེན་ཅེས་སི་རྒྱུ་མཚན་ནི་སྐོར་ལ་དག་ས་ཚུག་པ་རྒྱུས་ཆ་མ་ཐུབ་པ་ནོག། गेमिंग जोन में थे। ग्राउंड फ्लोर पे जो लोग थे वो बच गए क्योंकि वो भागने में सक्षम हुए। जो फर्स्ट फ्लोर पे जो लोग थे वो नहीं बच पाए क्योंकि एक टेम्पररी स्ट्रक्चर था। आप मेरे ठीक पीछे देख सकते हैं, मलबा हटाने का काम किया जा रहा है। मैं अपने कैमरा पर्सन से आपको दिखाने के लिए कहूंगी कि ये जो पूरा मलबा है यहाँ पर, आप ये देख सकते हैं, ये इसको हटाने का काम किया जा रहा है यहाँ पर। ये इससे पता चलता है ये एक टेम्पररी स्ट्रक्चर था, पतरा था यहाँ पे, एल्यूमिनियम के और लोहे के जो सरिये होते हैं उससे बनाया गया था। और इसमें भी बताया जा रहा है कि रेनोवेशन का कुछ काम चल रहा था काफी। དེ་རིང་ཨེན་ཌི་ཨེ་སི་རྩེད་ཐང་ཀ་ཕིའུ་ཅར་ཊུར་ན་མེན་ཊི་སྟིང་མཇུག་གི་འགྲན་བསྡུར་བོ་རྩེས་ཏེ་ནོག། ཨི་ཀྲི་ཀེཊ་ཊུར་ན་མེན་ཊི་ནང་བསྡོམས་ཊིམ་ 34 ཁག་ལེན་ཏེ་ནོག། དེ་རིང་སྟིང་མཇུག་གི་འགྲན་བསྡུར་ཤམ་བྷ་ར་དརས་དང་ཨེ་ཝེན་ཇརས་གཉིས་ཀོའི་བར་ལ་རྩེས་ཏེ་ནོག། ཤམ་བྷ་ར་དརས་སི་སྔོན་ལ་བེ་ཊིང་བཅོས་ཏེ་རན་ 27 ནེ་རྒྱལ་ཁ་ལེན་ཏེ་ནོག། गेंद टप्पा अच्छी गेंद भी खिलाया और नतीजा स्कोर तैनात। अच्छी फील्डिंग वहां पे तंजिम इंजी द्वारा, 1 रन से संतोष होना पड़ेगा। शॉट बढ़िया थी मुदस्सिर अहमद द्वारा। Greatest battle among all the teams. So I congratulate both the teams. Behalf of organizer की तरफ से मैं ये कहना चाहूंगा कि हमारा ये टूर्नामेंट करने का मेन मकसद कि आपको पता है कि हमारा टाइटल पर लिखा हुआ है कि future cricket league, तो हम जो क्रिकेट को कितना बड़ा यहाँ से लीग से बाहर ले जाने का कोशिश है, हमारा मेन मकसद यही है। ང་ཏང་ཡུ་ཊི་ཐོབ་པ་སང་ཀྲི་ཀེཊ་གཅིག་པོ་མན་པ་ཙམ་ཅིག་ང་ཏང་སང་ཡང་སུ་ནང་དེ་ཚང་མ་ང་ཏང་ངོ་རྟགས་ཅིག་ཐོབ་སྟེ་རྒྱ་གར་རི་ནང་སུ་ཁོ་ཁོ་རྩེ་ཆ་ཆོ་ཆ་འགྲོ་སུ་ང་ཏང་ཕུཊ་བོལ་རྩེ་ཆ་འགྲོ་དེ་ན་ཚོ་ད་ང་ཏང་ཀྲི་ཀེཊ་རྩེ་ཆ་ཆེ་སེ་ང་ཏང་དུས་པང་ཤར་ཏེ་ནོག་ལེ། ཀ་བེ་སི་ཡ་ལོ་མ་མང་པོ་ནེ་ཕར་ལ་དག་ས་ང་ཏང་ལ་དྭགས་ཀྲི་ཀེཊ་ཨེ་སོ་སི་ཨེ་ཤན་ཏང་ཞུ་མེད་པ་ལེ། Cricket Association of Ladakh ཨིན་ལེ་ང་ཏོ། ཀོལ་བོ་ཁྱེར་ཏེ་ནང་དག་ས་ཨེ་ཕི་ལི་ཨེ་ཤན་ནེ་ང་ཏང་ཚིར་ཁང་འགྲུལ་ཨིན་ནོག། ཡང་ཨི་ཀོལ་ཨིས་ཏེ་ཡ་དེ་ང་ཡ་ན་ནིང་ཅིག་ང་ལ་ཊུར་ན་མེནཊ་ཅིག་ཅིག་སྟིང་ནེ་ང་ཡ་BCCI ཏོ་མོལ་ལ་རག་ལེ། ཅི་ཞིག་ང་ཏང་ཊུར་ན་མེནཊ་ཅོ་ན་ང་ལ་ཨེ་ཕི་ལི་ཨེ་ཤན་བོ་ཅོས་མོལ་ལ་རག་ལེ། ཨེ་ཕི་ལི་ཨེ་ཤན་བོ་ཅོ་ཅིག་ན་ང་ཏང་ཅི་ཚང་མ་ང་ཏང་ཀྲི་ཀེཊ་འགྲན་བསྡུར་ཨིན་འགྲོ། ང་ཏང་ཨེ་ཕི་ལི་ཨེ་ཤན་ཡོད་འགྲོ། ཨེ་ཀེ་ཌེ་མིགས་ཡོད་འགྲོ། ཌིས་ཊྲིག་ང་ཏང་ཀྲི་ཀེཊ་ཨེ་སོ་སི་ཨེ་ཤན་ང་ཏང་ཨེ་ཕི་ལི་ཨེ་ཤན་ཡོད་འགྲོ། ཡང་ཏོ་མན་པ་ཀྲི་ཀེཊ་ཚིར་ཁ་ཅི་ཞིག་ཡོད་ན་BCCI རུལས་ལ་མཉམ་པོ་ང་ཏང་ལ་དྭགས་སི་ནང་ཁོང་འགྲུལ་ཅེས་སེ་ང་ཡི་བརྩོན་འགྲུས་པོ་ཅོ་ནི་ཡོད་ལེ། ང་ཏང་ཀ་བེ་ང་ཏང་ཨི་ཊུར་ན་མེནཊ་པོ་ཨོར་ག་ནའིཛ་ཅོས་ཀ་ལི་ཡན་ཀ་སྐལ་བཟང་ཀ་ལི་ཡན་ཁོང་ངི་ཊིམ་མེམ་བར་ཚང་མ་ཐུགས་རྗེ་ཆེ་ནང་བཀྲ་ཤིས་བདེ་ལེགས་ཞུ་ཨིན། ཀ་བཞག་སྟེ་ཨི་ཀམ་པི་ཊི་ཤན་པོ་སག་སེས་ཕུ་ལི་ཀོན་ཌག་ཅོས། ཀ་བཞག་སྟེ་ཉེ་ཞ་ཨི་ཡང་ཊེ་ལེནཊ་གུན་ཨེན་གེཇ་ཞིག་པོ་མ་བོར་ར་མཉམ་པོ་མཉམ་པོ་ཉེ་ཞའི་ནང་ང་ཅོ་ཊེ་ལེནཊ་པོ་ཀ་ཟུག་ཞིག་ཡོད་ཏེའོ་སྟན་ཉན་ཅེས་ཏེ་ན་ཨིམ་པྲུབ་མེནཊ་ཁྱོང་ཉན་ཅེས་ཁྱོངས་ཏེ་ནོག། ཨིན་ནོག་དང་མཉམ་པོ་དེ་རིང་གནས་ཚུལ་ཐོན་ང་དགོངས་པ་སལ་ལ་མཛད། ཇུ་ལེ།